occupations. ལཱ་གཡོག། Doctor. དྲུང་འཚོ། Police. ཁྲིམས་སྲུང་འགག་པ། Firefighter. མེ་བསད་མི། Engineer. བཟོ་རིག་འགོ་དཔོན། Chef. འཁྲབ་དཔོན། Singer. ཞབས་ཁྲ་འཐེན་མི། News reporter. གནས་ཚུལ་བསྡུ་ལེན་པ། Pilot. གནམ་གྲུའི་དེད་གཡོགཔ། Astronaut. མཁའ་འགྲུལ་པ། Scientist. ཚན་རིག་པ། Teacher. སློབ་དཔོན། Judge. དྲང་དཔོན། Writer. རྩོམ་སྒྲིག་པ། Vet. སྒོ་ནོར་སྨན་པ། Designer. བཟོ་བཀོད་པ། Actor. འཁྲབ་རྩེདཔ། Businessman. ཚོང་པ། Dentist. སོའི་དྲུང་འཚོ། Forest officer. ནགས་ཚལ་འགོ་དཔོན། Farmer. སོ་ནམ་པ། Nurse. སྨན་གཡོགམ། Like and subscribe for more videos.